ພີ່ນ້ອງ, ຄວາມຮູ້ມື້ນີ້ມີໃໝ່ສຳລັບຜູ້ໃດທີ່ສົນໃຈເລື່ອງຢາ. ແມ່ຕູ້ຄວາມດັນສູງເອີ້ນຫາ, ໝໍສັ່ງໃຫ້ກິນຢາຊື່ວ່າ Diuretics. ຢານີ້ມີສັບພະຄຸນດີ ເພາະມັນຊ່ອຍເລື່ອງຊີ່ ເລື່ອງຍ່ຽວແມ່ເຖົ້າ. ກິນແລ້ວຢາຂັບປັດສະວະມັນຊ່ອຍລາວໃຫ້ຍ່ຽວເຊົ້າຍ່ຽວແລງສະບາຍໂຕ. ແຕ່ຂໍ້ເສຍຂອງຢາໂຕນີ້ ຄືມັນເຮັດໃຫ້ໂພແທດຊຽມໃນເລືອດລົດ. ບໍ່ເປັນຫຍັງ, ໝໍຢາເພິ່ນຂຽນຈົດໄວ້ໄປຖາມໝໍສົດໆວ່າຈະໃຫ້ເຈົ້າກິນບໍ່. ຕໍ່ມາເປັນຄໍແຈ້ງຫາ, ຖາມຄົນໄຂ້ວ່າ CPAP machine ເຈົ້າຍັງມີບໍ່? ຄັນບໍ່ມີ ຫຼື ຫາບໍ່ພໍ້ ກໍບໍ່ຕ້ອງລໍ, ໂທຫາໂລງບານໂລດ. CPAP machine ຄືໜ້າກາກຊ່ອຍຫາຍໃຈສຳລັບຄົນໄຂ້ທີ່ເປັນ sleep apnea ຄືເຂົາເຈົ້າມີອາການອ່ອນເພຍ, ຫຼັບລະເມຍໄປແລ້ວຢຸດຫາຍໃຈທັນທີ. ຖ້າເພິ່ນນອນບໍ່ໃສ່ໜ້າກາກຫາຍໃຈ, ມັນເປັນໄປໄດ້ລົມຫາຍໃຈຕິດຂັດ. ຟັງສຽງລົມເຂົ້າປອດຝືດຟັດ, ເອົ້າ ພໍ່ເຖົ້າປັດ, ຍົມມະທູດມາເອົາເຈົ້າໄປແລ້ວຕິ. ບ່າຍມາມີຄົນໄຂ້ມາເຂົ້າຫ້ອງ ER, ເພິ່ນມາຮັກສາອາການປວດທໍລະມານທົ່ວທ້ອງ. ຕະເລີໂຕນພໍ່ຕູ້ເພິ່ນຮ້ອງ ໂອ້ຍ ຂ້ານ້ອຍຂໍຮ້ອງໝອກໝູມາຊ່ອຍແດ່. ຂ້ອຍປວດໄປທັງກະດູກ, ທັງຂ້າງໜູກ, ຂ້າງນອກ, ຂ້າງໃນທ້ອງ. ທີມໝໍເພິ່ນຟ້າວບໍ່ດອງ ມາຮັກສາເພິ່ນຜອງມະນຸດມະນາໄປ. ນາງພະຍາບານມາແຈ້ງຂ່າວຮ້າຍ, ອີ່ພໍ່ເຈົ້າບໍ່ຕາຍ, ແຕ່ເຈົ້າເຈັບຈາກມະເລັງ. Prostate cancer ເຈົ້າມັນແຜ່, ຄວາມເຈັບເລີຍແຍ່ຊຸດລົງໄປກວ່າເກົ່າ. ຂ້ອຍຮູ້, ຂ້ອຍມານອນຢູ່ນີ້ຈົນມັນເຊົາ, ຂໍທ່ານໝໍແບ່ງເບົາທຸເລົາຄວາມເຈັບປວດໄປ. ຈັ່ງໃດຂ້ອຍໄດ້ນອນໂລງບານຢູ່ໃກ້ໆ, ຂໍຝາກຜີຝາກໄຂ້ກັບທ່ານໝໍນາງພະຍາບານເດີ້. ເອົ້າ ຈັ່ງຊັ້ນຂ້ອຍບໍ່ໃຫ້ເຈົ້າລໍເກີ, ໝໍສັ່ງຢາສອງເກີມາສັກໃຫ້ເຈົ້າ. Methadone Morphine ສີດເຂົ້າ, ມັນຊ່ອຍໃຫ້ເຊົາທຸເລົາແກ້ປວດ. Methadone ຂ້ອຍຈະໃຫ້ເຈົ້າກິນ, ມັນຄືຢາຝິ່ນ, ກິນມື້ລະສາມເທື່ອ. ຖ້າກິນແລ້ວ 24 ຊົ່ວໂມງອາການປ່ວຍບໍ່ເສຍ, ພໍທີ່ນີ້ໝໍຈະສັກສະເຕຣອຍໃຫ້ເຈົ້າ. ສ່ວນມໍຟີນເພິ່ນຈະສັກຜ່ານນ້ຳເກືອ ໃຫ້ມັນໄປເຈືອເກື້ອກູນທົ່ວຮ່າງກາຍ. ຫຼັງສັກແກ້ປວດໄປຈັກຄາວ, ຖ້າມັນບໍ່ຫາຍ, ເຈົ້າຢ່າເພິ່ງໂວຍວາຍ, ໝໍເພິ່ນຈະມາເບິ່ງເຈົ້າອີກເທື່ອໜຶ່ງ. ຂອບໃຈຫຼາຍໆເດີ້, ຖ້າບໍ່ໄດ້ພົບເຈີໝໍຂ້ອຍຕາຍອີ່ຫຼີ. ຢູ່ເຮືອນສອງຄົນຜົວເມຍຕິ, ເມຍຂ້ອຍລາວດີ, ແຕ່ລາວເຮັດຫຍັງບໍ່ເປັນ. ຂ້ອຍບໍ່ຢາກໃຫ້ລາວເປັນຫ່ວງ, ຖ້າມັນເຖິງດວງວ່າຂ້ອຍຈະຕ້ອງທໍລະລີ. ຕອນນີ້ຂ້ອຍຍັງພ້ອມບໍ່ໄປອີ່ຫຼີ. ຂໍເທວະດາປູ່ຜີຍ່າຕາຍາຍຊ່ອຍໄວ້ແດ່ເດີ້. ນັ້ນແຫຼະພີ່ນ້ອງ, ເພື່ອນຜອງວຽກຂອງຂ້ອຍ, ແຕ່ລະມື້ມີບໍ່ໜ້ອຍຄົນໄປໂລງບານຫາໝໍ. ຫຼັງຄໍນີ້ມີຫຼາຍເຄສຈໍ້ໆ, ຂ້ອຍນັ່ງພໍວໍເວົ້າແປຢູ່ຜູ້ດຽວ. ດຽວນີ້ຂ້ອຍຈະຂໍໂຕໄປເຮັດວຽກ, ລູກຫຼ້າຂ້ອຍຮ້ອງຮຽກແອວຢາກກິນເຂົ້າແລ້ວ. ມື້ໆຊີວິດຫຍຸ້ງແຕ່ຢູ່ກັບແມວ, ຂ້ອຍດຶກມັນແກ້ວໃຫ້ມັນກໍບໍ່ກິນ. ສົງໄສຕ້ອງໄດ້ໄປຜູກສາຍສິນ, ຜູກຂໍ້ມືໃສ່ດິ້ນ ມັນເຖິງຈະກິນມັນ. ເອົ້າ ເວົ້າຫຍອກຊື່ໆ, ເລັວພັນລູກແມວຂ້ອຍມັນຫັນມາເບິ່ງໜ້າພໍດີ. ອີ່ແມ່ເຈົ້າມາເລັວໆຊິ ເຈົ້າຟ້າວໜີອອກມາຈາກຫ້ອງຖະແມ້. ໂອເຄ ຂ້ອຍໄປລະເດີ້, ມື້ອື່ນຄ່ອຍມາເຈີກັນອີກເທື່ອໜຶ່ງ. ມື້ນີ້ຂໍໃຫ້ທຸກທ່ານສາວວຶງ ພາກັນອຶ້ງລຶ້ງສວຍງາມຕະຫຼອດໄປ. ນັ້ນລະພີ່ນ້ອງ, ມື້ນີ້ກໍຈະເປັນກິດຈະກຳສຳລັບວັນອັງຄານຂອງຂ້ອຍເດີ້, ກະເຮັດວຽກຄືເກົ່າ ເປັນນາຍແປງພາສານີ້ແຫຼະ. ສ່ວນມາກຄົນກະໄປຫາໝໍເປັນທຳມະດາ. ມີເຄສໜຶ່ງ ພໍ່ຕູ້ເພິ່ນໄປຫ້ອງ ER ເນາະ, ຂ້ອຍກໍເລີຍໂຕນລາວແປໄປ, ເພິ່ນເຈັບຫຼາຍ, ເພິ່ນປວດ, ເພິ່ນເປັນ prostate cancer ກໍຄືມະເຮັງຕ່ອມລູກໝາກຂອງຜູ້ຊາຍຜູ້ເຖົ້າເຂົາເຈົ້າຈະເປັນ. ຂ້ອຍກໍບໍ່ຮູ້ວ່າອາການລາວເປັນມະເຮັງໄລຍະໃດ ເພາະວ່າລາວປວດ, ເມຍລາວພາລາວໄປ ER ໄປຫ້ອງສຸກເສີນ ແລ້ວລາວກໍປວດ ທາງທ້ອງ. ພະຍາບານເຂົາເຈົ້າກໍຖາມວ່າ ເຈົ້າປວດຕົງໃດ? ປວດຕົງທ້ອງນີ້ ຂ້າງເທິງ ຂ້າງລ່າງ ຕົງກາງ ຕົງໃດ ຫຼືຂ້າງຫຼັງ ຫຼືຈັ່ງໃດ? ລາວກໍວ່າມັນປວດໄປໝົດເລີຍ ເພາະວ່າລາວເປັນແຄນເຊີເນາະ ເປັນມະເຮັງ. ມະເຮັງນີ້ມັນກໍເປັນພະຍາດທີ່ບໍ່ດີເນາະ ມັນກໍບໍ່ມີການຮັກສາຫຼາຍ ຂາດ ມັນກໍເຈົ້າກໍປົວໄປ. ຂ້ອຍບໍ່ຮູ້ວ່າລາວເປັນໄລຍະໃດ. ຂ້ອຍເບິ່ງລາວຮ້ອງ ລາວກໍ ໂອ້ຍ ເຫຼືອໂຕນ ແມ່ຕູ້ແມ່ເຖົ້າທີ່ມານຳກັນ ເພິ່ນກໍເຮັດອີ່ຫຍັງບໍ່ໄດ້ ຂ້ອຍກໍເຫັນອົກເຫັນໃຈເພິ່ນເນາະ. ທີນີ້ພະຍາບານກໍເລີຍເອົາຢາສອງໂຕມາໃຫ້ ຄືເມທາໂດນກັບມໍຟີນໃຫ້ກິນ. ເມທາໂດນນີ້ກໍຈະເປັນຢາລະງັບຄວາມແກ້ປວດ ຢາແກ້ປວດນັ້ນລະ ມັນກໍຈະ potent ຫຼືວ່າມີປະສິດທິພາບ ປະສິດທິຜົນອອກລິດຫຼາຍກວ່າອອກຊີໂຄໂດນ. ອັນນີ້ຈະເປັນຢາຄວບຄຸມເດີພີ່ນ້ອງ ເພາະວ່າມັນມີສ່ວນປະສົມຂອງຝິ່ນ. ເຂົາເຈົ້າກໍຈະໃຫ້ກິນເນາະ ສຳລັບຄົນທີ່ມີອາການປວດ. ແລ້ວທີນີ້ເພິ່ນກໍບອກວ່າ ຖ້າຫາກວ່າເມທາໂດນມັນໃຊ້ບໍ່ໄດ້ຜົນໃນເວລາ 24 ຊົ່ວໂມງໄປແລ້ວ ມື້ໜຶ່ງໄປແລ້ວ ແລ້ວໝໍເພິ່ນຈະມາສັກ ຫຼືວ່າສີດສະເຕຣອຍໃຫ້ເພິ່ນ. ໂອ້ຍ ຂ້ອຍເຫັນເພິ່ນແລ້ວກໍແມ່ນທໍລະມານຫຼາຍ ແລ້ວກໍເຫັນໜ້າແມ່ຕູ້ກໍເຫຼືອໂຕນເພິ່ນ ເພາະວ່າເພິ່ນກໍເວົ້າພາສາອັງກິດບໍ່ໄດ້ ແລ້ວກໍເພິ່ນກໍຈະຊ່ອຍຜົວເພິ່ນບໍ່ໄດ້ເນາະ. ກໍຫວັງວ່າເພິ່ນຄົງຈະອາການດີຂຶ້ນ. ມື້ແລງນີ້ຂ້ອຍກໍຈະສວດມົນໄຫວ້ພະພາວະນາ ຂໍໃຫ້ອາການເພິ່ນດີຂຶ້ນເນາະ. ກໍບໍ່ຮູ້ວ່າເປັນຈັ່ງໃດ ກໍໄດ້ແຕ່ສົ່ງກຳລັງໃຈພາວະນາໃຫ້ຄຸນພະຄຸນເຈົ້າເທວະດາເພິ່ນຮັກສາເພິ່ນໄປ. ເອົາ ສຳລັບມື້ນີ້ຂ້ອຍກໍຈະໄປເຮັດກັບເຂົ້າກັບປາໃຫ້ລູກແມວນ້ອຍສອງໂຕຂອງຂ້ອຍແລ້ວລະ ນ້ອງແຄກັບນ້ອງວິລສັນ. ຕອນນີ້ເດ້ພີ່ນ້ອງ ຄວາມໜ້າຮັກຂອງມັນບໍ່ມີອີກແລ້ວ ໂຕມັນຍາວຍືດ ກິນຫຼາຍໆ. ເບິ່ງ 2 ອາທິດທີ່ເອົາມານີ້ ໂຕມັນຍັງອ້ວນໆ ເປັນກະປຸກກະປຸກ ປຸ້ມປຸ້ຍ ຕາຮັກຕາຮັກຢູ່. ຕອນນີ້ມັນກໍຍືດຢຽດຂຶ້ນມາ. ບັກວິລສັນ ຂົນມັນກໍເລີ່ມເປັນສີເຂັ້ມໆຂຶ້ນ. ຂ້ອຍກໍເພິ່ງຮູ້ວ່າເຂົາເຈົ້າເອີ້ນມັນວ່າເປັນ Siamese cat ເປັນແມວສະຫຍາມ. ຂີ້ດື້ເດ້ພີ່ນ້ອງ ຫຼິ້ນກັນສອງໂຕນີ້ແຫຼະ ເປັນຊີວິດແມວຂອງພວກຂ້ອຍນີ້ລະ. ກໍດູແລກັນໄປສອງໂຕພີ່ນ້ອງ. ດຽວໃຫ້ນ້ຳໜັກມັນປະມານ 4 ພາວກ່ອນ ພວກຂ້ອຍກໍຈະເອົາມັນໄປເຮັດໝັນ. ແລ້ວທີນີ້ລະ ຈະເບິ່ງວ່າຄວາມດື້ມັນຈະມີປະລິມານລົດລົງບໍ່. ເອົາ ສຳລັບມື້ນີ້ກໍແຄ່ນີ້ເດີ. ຂໍໃຫ້ທຸກຄົນຢູ່ດີມີແຮງ. ສະບາຍດີ.